ဟဲခွံယိယဲၢ် ဘၣ်ပခိၣ်နၢ် ရွှဲဖိ ထံသိးထါလိာ်သ့ၣ်အိၣ် သးကွံာ်မ့ၢ်မုာ်န့ၣ် မုၢ်ကနွံအီၤ မ့ၢ်ဝံၤဒါ မုၢ်နွံ 28 လၢနွံန့ၣ်လီၤ. မုၢ်ကနံၤအီၤ လၢလ့စဲခံအစတၢ်ထိၣ်အပြၢၣ်နီၣ် မ့ၢ်ဝံၤဒါ ဆလူးကးကွံာ်ထီၣ်ဝဲအသိးန့ၣ်လီၤ. မုၢ်ကနံၤအီၤ လ့စဲခံအစတၢ်ထိၣ်အပြၢၣ် အဂၤအဖၣ်နီၣ် မ့ၢ်ဝံၤဒါ ယ့ၣ်ၡူး မၤဘျးထဲ ပၢ်ဆံဂၤ အဂၤအဖၣ်န့ၣ်လီၤ. လၢ ပၢ်ဆံဂၤနီၣ် မ့ၢ်ဝံၤဒါ ပၢ်လၢအခံးထိၣ်လၢဖးသ့ၣ်န့ၣ်လီၤ. ပၢ်အခံးထိၣ် 10 ဂၤ ဂၤလၢကစၢ်ယ့ၣ်ၡူးအအီၤ အက့အယၤဘၣ်ဝံၤ လၢကမၤဘျးထဲ အနၢ်စၢ်သ့ၣ်န့ၣ်လီၤ. ကစၢ်ယ့ၣ်ၡူးနီၣ် လၢအစယၢ်သးဖီ မၤဘျးထဲ ပၢ်အခံးထိၣ် 10 ဂၤန့ၣ်လီၤ. လၢပၢ်အခံးထိၣ် 10 ဂၤဖီနီၣ် တဂၤနီၣ် ဂၤထဲလၢကစၢ်ယွၤအဂီၢ် ဂၤထဲစ့ၢ်ကီးစ့ၢ်တၢ်ကစၢ်ယွၤန့ၣ်လီၤ. မွဲလၢ်နၢ်ဘိ ကစၢ်ယ့ၣ်ၡူးအဆၢထဲအနၢ်စၢ် ယမၤဘျးထဲန့ၣ်ဒ် 10 ဂၤမ့ၢ်အံၤဧါ. ပၢ်အဘျးထဲခွံဂၤနီၣ် မလ့ထီၣ်မ့ၢ်ကလဲၣ်. ဂီၤအံၤပနီၣ်ဂီၤစွါဘိ ကစၢ်ယ့ၣ်ၡူးစံးအနၢ်စၢ် လ့ဘီ နၢ်စဆူနၢ်နီၣ် ထိၣ်တဲ တၢ်တဲနၤန့ၣ်လီၤ. ကစၢ်ယ့ၣ်ၡူးစံးအနၢ်စၢ်ပနီၣ်ဂီၤ အမၤထဲဝံၤဒၣ်န့ၣ်လီၤ. ပၢ်လၢ ဂၤလၢယွၤအဂီၢ် စ့ၢ်ကီးစ့ၢ်တၢ်ယွၤလၢဂၤနီၣ် မ့ၢ်ဝံၤဒါ စၤမၤရံတၢ်တဂၤန့ၣ်လီၤ. အဆၢမးနီၣ် ကစၢ်ယ့ၣ်ၡူးနီၣ် မ့ၢ်ဝံၤဒါ ဂျူးအစုလၢဂၤန့ၣ်လီၤ. အနၢ်စၢ်နီၣ် မ့ၢ်ဝံၤဒါ ဂျူးအစုလၢဂၤလၢန့ၣ်အံၤ ပၢ်လၢလမွဲဘၣ် ဂျူးတဂၤနီၣ် မ့ၢ်ဝံၤဒါ စၤမၤရံတၢ်တဂၤနီၣ် ဟဲတဲစ့ၢ်ကီးစ့ၢ်တၢ်လၢကစၢ်ယ့ၣ်ၡူးန့ၣ်လီၤ. ကဲ အဲၣ်ကွံဘၣ်ပခိၣ်နၢ် စပူၤသ့ၣ်ဧၢ, မုၢ်ကနံၤအီၤ လၢလ့စဲခံနီၣ် မ့ၢ်ဝံၤဒါလၢ စဆူစနဲအဂၤန့ၣ်လီၤ. မ့ၢ်ဝံၤဒါကဒိၣ်ခီကနွံအအိၣ်န့ၣ်လီၤ. ခီကနွံအအိၣ်မ့ၢ် စနဲအဂၤအဖၣ်, ကနံၤအီၤမ့ၢ် ပဒၣ်ဘၣ် စဆူစနဲအဂၤအဖၣ်န့ၣ်လီၤ. လၢဂၤဒံးဘၣ် ပဒၣ်ဘၣ်လၢယွၤအခိၣ်အစၢ်န့ၣ်လီၤ. ပၢ်လၢ စခံးထိၣ် 10 ဂၤ အစစၢ်ဘျးအခါနီၣ် ပၢ်အခံးထိၣ်ခွံဂၤနီၣ် လ့စဲးဒၣ်ယွၤအဂီၢ် တၢ်နၢ်ခွဲးယွၤန့ၣ်လီၤ. မွဲလၢ်နၢ်ဘိ ပၢ် 10 ဂၤဖီ တဂၤနီၣ် အိၣ်ဂၤထဲလၢယွၤအဂီၢ် စ့ၢ်ကီးစ့ၢ်တၢ်ယွၤန့ၣ်လီၤ. အံၤမ့ၢ်ပၢ်ဃၣ်စီၤမီၣ်လၢထဲ ပတၢ်ကိးဂၤစွါဘိ လၢပၢ် 10 ဂၤဖီနီၣ် ပပာ်လၢ ပၢ်လၢခွံဂၤဖီဂၤ လမွဲဘၣ် မ့ၢ်ဝံၤဒါပလၢဂၤဒၣ် ပၢ်လၢဂၤထဲစ့ၢ်ကီးစ့ၢ်တၢ်ယွၤဂၤ ပကဃၣ်စီၤမီၣ်လၢထဲ ပတၢ်ကိးဂၤဒ်လၢစ့ၢ် မုၢ်ကိးနံၤဒဲး ပသးမၢအခါနီၣ် ယွၤဖဲန့ၣ်ထၢ်ဘၣ်အခိၣ်အတၢ်ကိးဂၤဒ်န့ၣ်လီၤ. လၢအခိၣ်အတၢ်နီၣ် ပဒၣ်လၢသ့ၣ်ဘၣ်လၢန့ၣ်အံၤ အခိၣ်အတၢ်အီၤလၢ ပအီၣ်ဟူဒိၣ်မးနီၣ် ပသ့ၣ်ယၤပစုနဲန့ၣ်လီၤ. ပန့ၢ်ထၢ်ဘၣ်ယွၤအခိၣ်အတၢ်ဟူဒိၣ်မးဂီၢ် ပသးနၢ်စ့ၢ်ကီးစ့ၢ်တၢ်ယွၤဧါ, ပသးနၢ်ယွၤအခိၣ်အတၢ်ဧါ, အံၤလမွဲဘၣ် ပဆဲးဒၣ်ခွဲးယွၤဧါ, ပကဃၣ်စီၤမီၣ်လၢထဲ ပတၢ်ကိးဂၤဒ်လၢစ့ၢ် ဒီးလၢကဒံးဘၣ် ပၢ်အခံးထိၣ် 10 ဂၤ အစစၢ်ဘျးဝံၤဒၣ်နီၣ် မ့ၢ်ဝံၤဒါ အစဆူနဲယီၣ်န့ၣ်လီၤ. အစဆူနဲအီၤလၢယွၤအဖီခိၣ်ဟူဒိၣ်မးအခါစွါဘိ အစဆူနဲနီၣ် မၤဘျးထဲအနၢ်စၢ်ဒ် အစစၢ်န့ၣ်လီၤ. မ်ယွၤနီၣ် ကစၢ်ယ့ၣ်ၡူးစံးဝံၤ နစဆူနဲနီၣ် ထိၣ်ထဲတၢ်ထဲနၤယိာ်န့ၣ်လီၤ. မ်ယွၤနီၣ် အဲၣ်ကွံဘၣ်ပခိၣ်နၢ်စပူၤသ့ၣ်ဧၢ, စဆူနဲဒီး အခိၣ်အစၢ်နီၣ် ပကဒိၣ်ထီၣ်န့ၣ်လီၤ. ပကဘၣ်စုနဲယွၤ, ပကဘၣ်အက့ၤဘါစူၣ်ဘၣ်လၢစဆူနဲ လၢကဒံးဘၣ် အံၤမ့ၢ်အခိၣ်အတၢ်န့ၣ်အခါနီၣ် ပကဘၣ်စ့ၢ်ကီးစ့ၢ်တၢ်လၢယွၤန့ၣ်လီၤ. ယွၤနီၣ် အဆီအမၢဟူဒိၣ်မးအခါစွါဘိ မၤဘျးထဲ ပစစၢ်န့ၢ်ဝံၤဒၣ်န့ၣ်လီၤ. မ်ယွၤနီၣ် အံၤမ့ၢ်ပစစၢ်အီၤအခါ ပကဘၣ်အက့ၤဘါစူၣ်ဘၣ်လၢယွၤအီၤ လၢစဆူနဲဟူဒိၣ်မးန့ၣ်လီၤ. ကဒိၣ်ယကလီၤမုၢ်ကနီၣ်လီၤ အံၤမ့ၢ်အခိၣ်အတၢ်န့ၣ်လၢအခါစွါဘိ ပကဘၣ်စ့ၢ်ကီးစ့ၢ်တၢ်လၢကစၢ်ယွၤန့ၣ်လီၤ. မ်ယွၤနီၣ် ကနံၤအီၤ ပကဃၣ်စီၤမီၣ်လၢထဲ ပတၢ်ကိးဂၤဒ်လၢစ့ၢ် အံၤမ့ၢ်ပအက့ၤဘါစူၣ်ဘၣ်စူၣ်အခါ ပစဆူနဲပာ်ဧါ, ပစဆူနဲနီၣ် ဟူဒိၣ်မးဧါ, လၢကဒံးဘၣ် အခိၣ်အတၢ်န့ၣ်အခါနီၣ် ပစ့ၢ်ကီးစ့ၢ်တၢ်လၢယွၤဧါ, အံၤလမွဲဘၣ် ပသးနၢ်ထဲ ယွၤအခိၣ်အတၢ်အီၤ ပဆဲးဒၣ်ခွဲးယွၤဧါ, ပကဃၣ်စီၤမီၣ်လၢထဲ မုၢ်ကနံၤအီၤကိးဂၤဒ်လၢစ့ၢ်န့ၣ် မ့ၢ်ယွၤ ဆိၣ်ဂ့ၤဆိၣ်ဘါဘၣ်န့ၢ်သုကိးဂၤဒ်လၢစ့ၢ်န့ၣ်.